ชุดเต็มมาบาชิชุดเต็มมาบาสุดๆไนซ์เซย์ใหญ่เนี่ยบาชิพราดาฮัลโหลมิกลาวามังที่เป็นมังมังเต็มไหมไม่เอ๊ะมิกลาวาโอเคว่ะมิกลาวาโอเคว่ะครับเนี่ยมิกลาวาครับเนี่ยมิกลาวามิกลาวาชิอาลองทําไมซะขึ้นไปล่ะฮะทําไมซะขึ้นไปล่ะมันขึ้นไปอ๋อฮัลโหลมาเล่นมาซ่านี่ฮัลโหลดีบูเนี่ยหาบาเลยสอเข้ามาผ่านได้รู้สิพ้องไป3ดาวผักไปแม้ละกันไหนเสยไอ้เนี่ยบาชิป่วยแหละอาลองก้าวต้องญาติญาณนี่ขึ้นจักบาสิสุดท้องไปแล้วครับเนี่ยไอ้ใครเนี่ยโหนี่ดาตรมาอุซูပြောရတာစကားဒါအဖွင့်စကားစကားဦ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 းအခုကကျွန်တော်တို့ကအဲဆိုးဆိုတဲ့ဒီဇလန်တွေကိုကျွန်တော်ဒီနေ့ကိုဒါနိုင်စင်လေးကျွန်တော်ရိုက်ကူးနေတာပါညာလုံးပေါက်ရရမယ်နေ့လေရှင်เนาะညာညနေ6နာရီလောက်ကနေပြီးတော့မနေ့6နာရီအထိနောက်နေ့မနေ့5နာရီ6နာရီလောက်အထိရိုက်ရမယ်ရိုက်ရမယ့်ရက်တွေရှိပါတယ်ရှင်ရှိပါတယ်ရှင်ซาลีไนเนี่ยเนี่ยเรายันชิดเด้อะอม่าก็กูช้อดาบ่เนาะเปียช้อเนี่ยซูกูเปียอม่าก็กูช้อดาบ่เนาะซะเพ้อเฉยมาเปียช้อเนี่ยซูกูเป็ดไล่เป็ดไล่ว่ะช้อบ่ซูซูแล้วเป็ดไล่ซูปี้อันนี้ก็มาชื่อเด้อกล้องราซูเด้อမဟုတ်ဘူးဖြစ်ပါလေခင်ဗျာမဟုတ်ဘူးလားစားနေနေတိတ်သွားတဲ့အချိန်မှာ6ဆိုးသွားတယ်ဆိုတော့မဟုတ်ဘူးလားဘသူပိုချောလဲဘသူပိုချောဟုတ်ပါပြီစိတ်ရှိစိတ်အားကြီးတာရရရအခုသိတယ်အခုကျွန်တော်သိတယ်ကျွန်တော်သိတယ်ရအခုရှင်းရှင်းဆိုးကုန်ပြီတော်ပြီရှောက်မပြောအောင်တကယ်ပြောတာရှောက်လဲHello. Hello, โอเคป่ะไก่เหมียวเล่นเหมียวเหมียวลูกอ๋อโอเคป่ะนามขอไปป่ะเด้สุปิยเด้อิสันนาภูเด้มานามขอไปป่ะเด้อิสันนาภูกูตางเงเด้มะมะสุปิยโอเคป่ะครับเนี่ยมิงลาป่ะโอเคป่ะมาป่ะရှင်อ๋อบัวเนี่ยฮะกูตางไงยังช่อดาเว้ยเนี่ยมาซุปี้เนี่ยตะชาสีเว้ยอ่ะกูว่ากูว่าแหละอ๋อโอเคจริงจริงมาแล้วกูป้ามาไม่เย็นป้าต้องมาไม่เย็นซ่าบ่าแล้วก็ซ่าบ่าตัดจีตัดจีอ่ะซุปี้อ่ะช่อดาบ่ซุปี้อ่ะยังช่อดาเออป่าวเนาะถูกป่าวเลยถูกป่าวเอเจนต์ญาเอเจนต์นี่เอเจนต์นี่จะเสียลิโอเค Thank you บ่าเจซุติมมาครับเบบี้ลิโอเคเจซุติมมาครับเนี่ยชิเสียลีတွေเจซุติมมาเลยชิเสียลีเจซุฮะฮะอพอยอกวะหลอล่ะยังชวยซีมิงลาบาရှင်มิงลาบาครับเนี่ยโอเคป่ะครับมัมม่าแนอีซันมิงลาบาရှင်มัมม่าแนอีซันมิงลาบาရှင်ဒီနေ့ကတော့ဆိုပြီးတော့နိုင်ဆင်းอ่ะအရင်ညမနဲ့ဘူးတိုင်းညမနဲ့ဘူးเนาะဒီနေ့ကမနဲ့ပြန်လဲနိုင်ဆင်းရှိရယ်အစညာဘက်ရရမယ်ညာဘက်ဟောရေးတာလေဟိဝင်ရင်ပူချောပါလေဘသူလဲအဲ့ဒါဒီပါခင်ဝင်းနဲ့ရေးတာခင်ဝင်းနော်တယောက်တလီတော့ရှိမှာပေါ့ကိုယ်တယောက်တလီကတော့မျက်စိတာမျက်စိမှောက်သွားတဲ့သဘောမျိုးပေါ့နားလည်းဘလို့မှောက်သွားညီမလေးမျက်စိမိုင်းခိုင်မိုင်းခိုင်မင်္ဂလာပါရှင်မင်္ဂလာပါခင်ဗျာနှစ်ယောက်စလုံးချစ်တဲ့ဇင်မာလင်းဟုတ်ကဲ့ပါခင်ဗျာကျေးဇူးတင်ပါတယ်ဟုတ်ကဲ့ပါဟုတ်အကတ်အကတ်
ခေါ်တက်ဖို့တော့ဆန္နာမူတဲ့ချက်လိုက်တာတဲ့ကျေးဇူးတင်ပါတယ်ရှင်။ Thank you ပါကျေးဇူးတင်ပါတယ်ကျေးဇူးတင်ပါတယ်ဇင်မာမင်္ဂလာပါရှင်ဒီမှာမကုတ်ကုတ်ကုတ်အားတမကုတ်ကင်းရေးအားမင်္ဂလာပါမင်္ဂလာပါခဏခဏထိုးခဲ့ဒီနေ့လည်းဘောလုံးနဲ့အပေါက်ခံဟုတ်တယ်ဘောလုံးနဲ့ပေါက်တယ်ကျွန်တော်တားလို့တယ်ဟာကျရောရှာပါရှာနေမှမသိဘူးကျွန်တော်ရှာလိုက်မပေးဘူးသူ ဟိုတယောက်ကလည်းကျွန်တော်ကြောက်ဦးလေလာပြီးတော့ဘာလို့လဲဆိုတော့ကြောက်ရောင်ပြတယ်သူကသူ့သားဝါတယ်ဆိုတော့ကြောက်ရောင်ပြတယ်သူကသူ့သားဝါတယ်ဆိုတော့တားလို့တယ်ဟာကျရောရှိရအဲ့ကောဒီလိုရှိရအေးကျောက်လှိမ့်နေကျောက်ဆိုပြီးစားလိုက်အေးအဲ့ဒါတွေ့ရတယ်ကျောက်ကျွန်တော်တန်ရာကိုကျောက်နဲ့လှိမ့်တာဒီတော့အဲ့ကျောက်ကသူ့သားမှာစားဝါတယ်ရှင်ရှင်ဒီမှာတိတ်အစီအမံပြေဘူးကျောက်တိတ်မဟုတ်သ
Ta-da!